ସଖା। ଓ! ଆରେ ଭକ୍ତିରେ କେନ୍ ମାନେ ଡାକିଥିଲେ ଭଗବାନକେ, ଆର୍ କେନ୍ ମାନେ ପାଇଥିଲେ ଜାନିଛୁ? କେନ୍ ମାନେ ପାଇଥିଲେ? ଆହୋ ସଖା। ଓ! ଆଗୋ ଆତଙ୍ଗେ ଗଜ ଡାକିଲା, ଦେଖ ଭକ୍ତି ଭରେ ଥାଇ। ହେଇଥିବ। ଆଉରି? ଓ! ଲକ୍ଷେ ଯୋଜନର ଦିନେ ଗଜ ଡାକିଥିଲା ଭଗବାନକେ। ହଁ। ତ ଭଗବାନ ସେ ଗଜ ଡାକକେ ଶୁନିଥିଲେ। ଆଚ୍ଛା। କେବଳ ଭଗବାନ ଆସିକି ତାମାନେ ଗଜକେ ନିଜେ ଉଦ୍ଧାର କରିଥିଲେ ବାବୁରେ, କୁମ୍ଭୀରକେ ତାମାନେ ନାଶ କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ, ଓ! ଆଗୋ ଆତଙ୍ଗେ ଗଜ ଡାକିଲା ଗୋ ଭକ୍ତି ଭରେ ଥାଇ। ଆରେ ମୁର୍ଗୁଣୀ ଡାକିଲା ବାବୁ, ହଁ। ହେ ଦେଖ କାକରତା ହୋଇ। ସଖା ହୋ, ଦିନେ ଗଜ କେବଳ ଭକ୍ତିରେ ଡାକିଥିଲା। ଲକ୍ଷେ ଯୋଜନରୁ ଭଗବାନ ତାର୍ ଡାକ ଶୁନିଥିଲେ, ଓହୋ। ଆର୍ ଆସିକିରି ଗଜକେ ତାପରେ ଉଦ୍ଧାର କରିଥିଲେ ବାବୁ। ଆଚ୍ଛା, ଆଚ୍ଛା। ଦିନେ ମୁର୍ଗୁଣୀ ଡାକିଥିଲା, ହଁ, ହଁ। ସେ ବି କେବଳ ଭକ୍ତିରେ ଡାକିଥିଲା ପିଲା। ଆଚ୍ଛା। ତ ମୁର୍ଗୁଣୀ ଡାକ ବି ଭଗବାନ ଶୁନିଥିଲେ। ଆଚ୍ଛା। ଆର୍ କେନ୍ ମାନେ ଡାକିଥିଲେ ଜାନିଛୁ? କିଏ? ଆଗୋ କୃଷ୍ଣ ପାଦେ ଲୟ କରି, ହେ ଦେଖ ଭକ୍ତିରେ ପ୍ରୀତିରେ। ଆରେ ଦ୍ରୁପଦୀ ଡାକିଲା ବାବୁ କୁରୁଷ ଭାତଲେ। ସଖା, ଓଏ! କଥା ଅଛି। ହଁ, ହଁ। ପ୍ରୀତିରେ ଭକ୍ତି ନାହିଁ ଯାର, ସେ କେହଁ ପାଇବ ପୟର। ବାସ୍, ବାସ୍। ଭଗବାନକେ ପାଇବାର ଲାଗି ହେଲେ, ହଁ। ଏନ୍ତା ଦୁବ୍ ନଡ଼ିଆ କଦଲୀ ସାନ୍ତରା ଦରକାର ନାଇଁ କରେ ପିଲା। ଆଚ୍ଛା, ଆଚ୍ଛା, ଆଚ୍ଛା। କେବଳ ଟିକେ ଭକ୍ତି ଥିବାର କଥା। କଥା। ବାବୁ, କୃଷ୍ଣ ପାଦେ ଲଜ କରି ଗୋ ଭକ୍ତିରେ ପ୍ରୀତିରେ। ଆର୍ ଦ୍ରୁପଦୀ ଡାକିଲେ ପିଲା, ଦେଖ କୃଷ୍ଣ ପାଦ କୁରୁଷ। ହେ ବାବୁରେ। ଓ! ଯେତେବେଳେ ଦ୍ରୌପଦୀ ଡାକିଥିଲେ, ହଁ, ହଁ। କୃଷ୍ଣକୁ ଧ୍ୟାନ କରିଥିଲେ, ଯେତେବେଳେ ଦୁଶାସନ ବସ୍ତ୍ର ହରଣ କରୁଥିଲା ପିଲା। ଆଚ୍ଛା, ଆଚ୍ଛା। ସେହି ସମୟରେ କେବଳ ଡାକୁଥିଲେ, "ହେ ପ୍ରଭୁ, ମତେ ରକ୍ଷା କର, ରକ୍ଷା କର, ରକ୍ଷା କର।" ବାସ୍, ବାସ୍। ଭଗବାନ ଫିର ବି ନାଇଁ ଶୁଣୁଥେ ବାବୁରେ। ହୟ, ହୟ। ଯେତେବେଳେ ସାଷ୍ଟାଙ୍ଗ ଦୁଇ ହାତ ଉପରକେ ଟେକି ଦେଲେ, "ହେ ପ୍ରଭୁ, ହୟ। ତୁମେ ସବକର ଅନ୍ତର କଥା ଜାନି ପାରସ, ପ୍ରଭୁ ମତେ ରକ୍ଷା କର।" ରାଇଟ। ତ ଭଗବାନ କାଣା କରିଥିଲେ? କାଣା କଲେ? କୋଟି ବସ୍ତ୍ର ଦାନ କରିଥିଲେ ବାବୁ। ହୟ, ହୟ। ହୟ। ତ ଏନ୍ତା ଯଦି ବୁଝେ ବୁଝେ ଚାଲମା ବେଲେ ତ ସମିଆ ନାଇଁ ହେଇପାରେ, ଆଗକେ ଧୀରେ ଧୀରେ କି ବଢ଼ବାରକେ ପଡ଼ବା। କିଏ ଦେଖ। ତ ଗୁଟେ କଥା, ହଁ। ତ ଡାକ ହାକ ମୋର ମହାପୁରୁଷ ଶୁନଲେନି। ହୟ। ତାହେଲେ ମୁଇଁ ଗୁଏଣ୍ଡି ହାଉସ। ଓ ସଖା, ସଖା, ସଖା। ହଁ। ଆସ, ଆର୍ ଟିକେ ଆସ। ହଁ। ସତା ପଲେଇ ଯିବ ନାଇଁ। ଆର୍ କାଁ କରବ? ଏନ୍ତା ସକାଳ ଖୁଆ ଦେବାଟା ଭଲ୍ ନାଇଁ। ନାଇଁ, ସେଟା ତ ଠିକ୍ କଥା ଯେ, ହଁ, ହଁ। ବାକି ହେନ୍ତା ପଲେଇ ଯିବା ଆଜକା। ଆର୍ କାଁ କରମା? ତୁମର ଆଡ୍ରେସ ଟିକେ ଦିଅ, ଯିବ। ମୋର ଆଡ୍ରେସ? ହଁ। ଯେ ଆଡ୍ରେସ ଦେବାଟା ଦେମି ଯେ। ହଁ। ଯେନ୍ଟା ଆଧାର ଲିଙ୍କ ହେଇଛେ କି ବିନା ଆଧାର ବାଲା? ନାଇଁ, ନାଇଁ, ଆଧାରର ଦେବ ବୋଇଲେ। ଆଧାର ଲିଙ୍କ ଦିଆଯିବା। ହଁ, ହଁ। ତାହେଲେ ଗୁଟେ କଥା। ହଁ। ମୋର ନାଁ ହଉଛେ ରାଜୁ। ଆଚ୍ଛା, ଆଚ୍ଛା। ମୋର ଗାଁ ହଉଛେ ଚନ୍ଦନଭାଟି। ହଁ। ଥାନା ଜିଲ୍ଲା ବଲାଙ୍ଗୀର। ହଏ। ପୋଷ୍ଟ କେବଳ ମୋର ଚନ୍ଦନଭାଟି। ଇଟା ବିଲକୁଲ ଆଧାର ଲିଙ୍କ। ତମର ନାଁ ହଉଛେ ରାଜୁ। ହଁ। ତମର ଗାଁ ହଉଛେ ଚନ୍ଦନଭାଟି। ହଁ। କି ମଦଭାଟି? ନାଇଁ, ଚନ୍ଦନଭାଟି। ମଦଭାଟି ନାଇଁ। ନାଇଁ। ହଁ, ମଦଭାଟି। ଇ ଚନ୍ଦନଭାଟି। ଆର୍ ତମର ପୋଷ୍ଟ ହଉଛେ? ଚନ୍ଦନଭାଟି। ଚନ୍ଦନଭାଟ। ଥାନା ଜିଲ୍ଲା ବଲାଙ୍ଗୀର। ଇ ନା କହୁଛେ କାଁ? ଇ ବର୍ତ୍ତମାନ ଯେନ୍ ଆମର ଯେନ୍ ବିରକେଲକେ ଆଇଛ, ତମର ଭେଷ ପୁସ୍ତକର ନାଁ, ଇ ନା କହେବ। ଇ ନା କହେଲେ। ହେ ନା ତ ହେଟା ଚନ୍ଦନଭାଟ ନା କହେବ। ହୁଏତ ହେ ବାଦି ଘର ଆଡ଼େ କହେବ। ହଁ, ବାକି ସଖା। ଓ। ମୁଇଁ ଯଶୋଦାର ପିଲା, ମୁଇଁ ହେ ଦେବକୀର ପିଲା ରେ, ଗୋପପୁରେ ମୋର ଘର। ଦେଖ ଗୋପପୁରେ ମୋର ଘର। ହେ ମୁଇଁ ମଥୁରାରୁ ଆସି ଗୋପେ ବଢ଼ୁଛେଁ ଗା, କୃଷ୍ଣଚନ୍ଦ୍ର ନାମ ମୋର। ମଥୁରାରୁ ଆସି ଗୋପେ ବଢୁଛେ ରେ କୃଷ୍ଣଚନ୍ଦ୍ର ନାମ ମୋର। ହେ ମୁଇଁ ଯଶୋଦାର ପିଲା, ମୁଇଁ ଦେବକୀର ପିଲା ରେ, ଗୋପପୁରେ ମୋର ଘର। ଗୋପପୁରେ ମୋର ଘର। ହେ ମୁଇଁ ମଥୁରାରୁ ଆସି ଗୋପେ ବଢୁଛେ ଗା, କୃଷ୍ଣଚନ୍ଦ୍ର ନାମ ମୋର। ହେ ମୁଇଁ ମଥୁରାରୁ ଆସି ଗୋପେ ବଢୁଛେ ରେ, କୃଷ୍ଣଚନ୍ଦ୍ର ନାମ ମୋର। ସଖା, ମୋର୍ ମା ବି ଦୁଇଟା, ଆର୍ ମୋର୍ ବାପା ବି ଦୁଇଟା। ମା ବି ଦୁଇଟା? ହଁ। ଆର୍ ବାପା ବି ଦୁଇଟା? ହଁ। ବା, ଏଇଟା କେନ୍ତା? ଦେବକୀ ଏବଂ ବସୁଦେବ, ହଁ, କେବଳ ମତେ ଜନ୍ମ ଦେଇଥିଲେ ମଥୁରା। ଆଚ୍ଛା, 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 ଆଚ୍ଛା। ହଁ। ନନ୍ଦ ଏବଂ ଯଶୋଦା, ହଁ, ମତେ ପାଳନ କରିଛନ୍ ଗୋପୁରେ। ଆଚ୍ଛା। ମଥୁରାରେ ଜନ୍ମ ହେଇକରି, ହଁ, ଆସିକରି ଗୋପୁରେ ବଢୁଛେ। ଆର୍ ମୋର୍ କାହାକେ ଡର ଭୟ ବଲବାରଟା ଗୋପେ ଥି ନାଇଁ ନ। ନନ୍ଦ ଆର୍ ଯଶୋଦା। ହଁ। ଇଟା ଦୁଇଟା ମା। ହଁ। ଦେବକୀ ଏବଂ ବସୁଦେବ। ବସୁଦେବ। ଇଟା ଦୁଇଟା ମା ବାପା। ଇଟା ଫେର୍ ଦୁଇଟା ମା ବାପା। ହଁ। ଇ ଗୁଟେ ଉଧୁଲା ଉଧୁଲି ପଲେଇ ଆଇଲେ। ଏ ଉଡ଼େଇ ଆନଲା କେ ଗୁଟେ ଉଧୁଲି? ଆରେ ଉଡ଼େଇ ନାଇଁ ଆନି ବେଟା। ହଁ? ଦେବକୀ ଏବଂ ବସୁଦେବ ମତେ କଂସର ବନ୍ଦିଶାଳାରେ ସେହି ମଥୁରା ନଗରେ ହଁ, ହଁ। ଜନ୍ମ ଦେଇଥିଲେ। ଆଚ୍ଛା, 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 ହଁ, ହଁ। ହେଲା? ହଁ, ହଁ, ହଁ। ତ ଯେତେବେଲେ ମୁଇଁ ଜନ୍ମ ହେଲି, ରାତି ରାତି ମୋର୍ ବାପା ନେଲେ। କେନିକେ? ଗୋପୁରକେ। ମୁଇଁ ମେଡିକାଲ ନେଇକି ନେଲି। ମହାକୁର ନନ୍ଦ ଘରେ ମତେ ଛାଡ଼ି ଯାଇଥିଲେ। ହଁ, ହଁ, ହଁ। ତ ସେହି ନନ୍ଦ ଏବଂ ଯଶୋଦା, ଆଚ୍ଛା, ମତେ ପାଳନ ପୋଷଣ କରି ଏଡ଼କି ବଡ଼ଟେ କରିଛନ୍ ଦେଖ ତ। ଗୁଟେ ଜନମ କରିଥିଲେ ଆର୍ ଗୁଟେ ପାଳନ କରିଥିଲେ। ଆର୍ ଗୁଟେ କଥା ସଖା, କମ୍ ଶିଖା ରହୁଛି। ଗଲା ବେଲେ ଯାହାକେ ଦେଖିଛେ ସେ ତ ମରୁଦିଆ ବେଲ। ଆଚ୍ଛା। ଆହା, ସେ ତ ମରୁଦିଆ ବେଲ। ଏ ବୃଷଭାନୁର ଝିଅ ପକା ଜାନିଛେ ମୁଇଁ ଗୋପେ ପଡୁଛେ ଚହଲ। ଏ ବୃଷଭାନୁର ଝିଅ ପକା ଜାନିଛେ ମୁଇଁ ରେ ଗୋପେ ପଡୁଛେ ଚହଲ। ଆହୋ ସଖା ହୋ। ଆର୍ କେନ୍ତା ଅଛେ ଜାନିଛ? କହ ତ, କହ, କହ, କହ। ହେ ରାଜୁ ବୋଲୁଛେ ତାକେ କିଏ ଗଢ଼ିଛେ ରେ, ସତେ କେ ଗୁଟା ଚଉଲ। ହଁ, ହଁ। ଆହା, ସତେ କେ ଗୁଟା ଚଉଲ। ଆହା, ଝିଲି ଚାଉଲ ଲେଖେନ୍ ଝଲି ଯାଉଛେ ରେ, ଯା ଲାଗି ମୁଇଁ ପାଗଲ। ଆଚ୍ଛା। ହେ ଝିଲି ଚାଉଲ ଲେଖେନ୍ ଝଲି ଯାଉଛେ ଗା, ଯା ଲାଗି ମୁଇଁ ପାଗଲ। ହେ ଯଶୋଦାର ପିଲା ମୁଇଁ ଦେବକୀର ପିଲା ରେ, ଗୋପପୁରେ ମୋର ଘର। ଆହା, ଗୋପପୁରେ ମୋର ଘର। ଏ ଝୁମରା। ମଥୁରାରୁ ଆସି ଗୋପେ ବଢୁଛେ ରେ, କୃଷ୍ଣଚନ୍ଦ୍ର ନାମ ମୋର। ହେ ମୁଇଁ ମଥୁରାରୁ ଆସି ଗୋପେ ବଢୁଛେ ଗା, କୃଷ୍ଣଚନ୍ଦ୍ର ନାମ ମୋର। ସଖା ହୋ। ଆକ୍ଚୁଆଲ ତା ମାନେ ମୋର ନାଁଟା ହଉଛେ ହଉଛେ। ହଁ। ଯେନ୍ଟା କି ମୋର ଏକସିଆ ଦିନେ ତାମାନେ ନାଁ ଦିଆ ହେଇଥିଲା ମତେ। କାଏଁ ନା? ନିଜେ ଗାର୍ଗବ ମୁନି ଆସିକିରି ମୋର ନାଁ ଦେଇଥିଲେ। କାଏଁ ନାଁ ଦେଇଥିଲେ? ମୋର ନାଁ ହଉଛେ କୃଷ୍ଣ। ଶ୍ରୀ କୃଷ୍ଣ। ଓ, ଶ୍ରୀ କୃଷ୍ଣ। ବା, ଏଡ଼େ ବଡ଼ ମହାପୁରୁଷ ଗୁଟେ, ଆର୍ ଲୋକଟା ମାନେ ଯେ ଚାରଟା ପାଞ୍ଚଟା ଅକ୍ଷର ହଉଛେ, ତୋରଟା ତିନଟା ନ ଅକ୍ଷର। ବେଲେ? ତୁଇ ଗୁଟେ ଏଡ଼େ ବଡ଼ ମହାପୁରୁଷଟେ, ଶ୍ରୀ କୃଷ୍ଣ। ଆଚ୍ଛା, ତିନଟା ଅକ୍ଷରକେ ବୁଝେଇକି ଟିକେ କହ। ହଁ, ତାପରେ ଯାକ ମୁଇଁ ବିଶ୍ୱାସ କରମି। ଏନ୍ତା କି ଟିକେ ଲମ୍ବା ବୋଲଛୁ ତାମାନେ। ନାଇଁ, ନାଇଁ, ନାଇଁ। ସଖା ହୋ। ଇଟାକେ ବୁଝାଲେ ଯାକ ହେବା। ହଁ, ଇଟା ବୁଝା। କୃଷ୍ଣଚନ୍ଦ୍ର ବୋଇଲେ ଯେ ନି ହେଇପାରଲା। ତିନଟା ଅକ୍ଷରକେ ପଦ ଆକାରେ ଟିକେ ବୁଝେଇ କରି କହ। ହଁ। ହଁ। ଆଓ ସଖା। ହଁ। ଶ୍ରୀ ଅକ୍ଷରେ ସମୁଦ୍ର କୂଳରେ ବିଜେ ହରି। କେନ୍ତା ଅଛନ୍? ଭଲ୍। ହଁ। ଆରେ ଶ୍ରୀ ଅକ୍ଷରେ ସମୁଦ୍ର କୂଳରେ ବିଜେ ହରି। ହେ ଲକ୍ଷ୍ମୀ ସଙ୍ଗ ତୋରେ ସଦା ରହିଛନ୍ତି ଘେରି ଯେ। ହେ ଲକ୍ଷ୍ମୀ ସଙ୍ଗ ତୋରେ ସଦା ରହିଛନ୍ତି ଘେରି ଯେ। ଶ୍ରୀକ୍ଷେତ୍ରରେ ହୋ ସଖା, ଶ୍ରୀକ୍ଷେତ୍ରରେ। ହେ ବସିଛନ୍ତି ରତ୍ନ ବେଦୀ ପରେ, ହେ ବସିଛନ୍ତି ରତ୍ନ ବେଦୀ ପରେ ଯେ, ଶ୍ରୀକ୍ଷେତ୍ରରେ ହୋ ସଖା, ଶ୍ରୀକ୍ଷେତ୍ରରେ। ସଖା, ସେଇ ସମୁଦ୍ର କୂଳ ମଧ୍ୟରେ ଶ୍ରୀକ୍ଷେତ୍ର ଧାମରେ, ହଁ, ହଁ। ସେ ରତ୍ନ ସିଂହାସନ ଉପରେ କେବଳ ଲକ୍ଷ୍ମୀ ସଙ୍ଗତରେ ଭଗବାନ ଆଚ୍ଛା, ଆଚ୍ଛା। ନିଜେ ଜୁଡ଼ି ହେଇକିରି ଅଛନ୍ ସଖା। Right, right, right. ତାହେଲେ ଶ୍ରୀ ଗଲା। କୃ ଆସିଲା। ହେ କୃ ଅକ୍ଷରେ କଦମ୍ବ ମୂଳରେ ବିଜେ ହରି। ହେ କୃ ଅକ୍ଷରେ କଦମ୍ବ ମୂଳରେ ବିଜେ ହରି। ହେ ରାସ କରୁଛନ୍ତି ସଙ୍ଗେ ରାଧିକାକୁ ଧରି ଯେ। ହଁ। ହେ ରାସ କରୁଛନ୍ତି ସଙ୍ଗେ ରାଧିକାକୁ ଧରି ଯେ। ହେ କଦମ୍ବରେ, ହେ ପ୍ରଭୁ କଦମ୍ବରେ। ଏ ଝୁମରା। ହଁ। ହେ ବଂଶୀ ବାହୁଛନ୍ତି ଧୀରେ ଧୀରେ। ହେ ବଂଶୀ ବାହୁଛନ୍ତି ଧୀରେ ଧୀରେ ଯେ। କଦମ୍ବରେ, ହେ ପ୍ରଭୁ କଦମ୍ବରେ। ସଖା ହୋ। ଓଏ! ଆରେ ଶ୍ରୀ ଗଲା, କୃ ଗଲା। ସ୍ନ ଆସିଲା। ସ୍ନ। ହଁ, ହଁ। ସ୍ନ ଅକ୍ଷରେ କେନ୍ତା ହେବା ଜାନିଛ? କହିଦେ। ବାବୁରେ। ଓଏ! ଆଗ ସ୍ନ ଅକ୍ଷରେ ସ୍ୱର୍ଣ୍ଣମୟ ସେ ଦ୍ୱାରକା ଜାଣ ଗୋ, ସେ ଦ୍ୱାରିକା ଜାଣ। ହେ ସ୍ନ ଅକ୍ଷରେ ସ୍ୱର୍ଣ୍ଣମୟ ସେ ଦ୍ୱାରକା ଜାଣ ଗୋ, ସେ ଦ୍ୱାରିକା ଜାଣ। ଓହୋ! ଆରେ ମୋତି ମାଣିକ୍ୟରେ ଖଞ୍ଜା ହୋଇଛି ନିର୍ମାଣ ଯେ, ସେ ଦ୍ୱାରକା ହୋ ସଖା, ସେ ଦ୍ୱାରିକା। ସେ ଦ୍ୱାରକା ହୋ ସଖା, ସେ ଦ୍ୱାରିକା। ସଖା ହୋ। ଓ! ଆରେ ଯାର ଖାଇବ ତାର ଗାଇବ। ହଁ। ଆର୍ ଯାର ନାଇଁ ଖାଇବ, ତାର ନାଇଁ ଗାଇବ, ତାର ଚୁଲି ହୋ। ପାଖକେ ବି ନାଇଁ ଯିବ। ହଁ, ହଁ। ସଖା ହୋ। ଓ! ଆରେ ଗୁରୁର ମୁଡ଼େ ପାଠ, କଉଡ଼ି ମୁଡ଼େ ହାଟ। ହଁ, ହଁ। ବାସ୍, ବାସ୍। ଆଗୋ ଶ୍ରୀକୃଷ୍ଣ ତିନି ଅକ୍ଷର ସମ୍ପୂର୍ଣ୍ଣ ହୋଇଲା ଗୋ, ସମ୍ପୂର୍ଣ୍ଣ ହୋଇଲା। ଏ ଗୀତେ କହେ ବାବଲୁ ବାବା ସତେ ବାଭନ ପିଲା ଯେ, ପାଟଣାର ହୋ ସଖା, ପାଟଣାର। ହେ ଚନ୍ଦନ ଭାଟିରେ ତାଙ୍କର ଘର, ହେ ଚନ୍ଦନ ଭାଟିରେ ତାଙ୍କର ଘର ଯେ, ପାଟଣାର ସଖା, ପାଟଣାର। ସଖା ହୋ। ଓ! କେବଳ କୃଷ୍ଣକଳାରେ ଜଣେ ମୁଗ୍ଧ ହୋଇ ଜଣେ ଭାଇ ଆଇଥିଲେ। ହଁ, ହଁ। କିଛି ଦେଇକିରି ଯାଇଛନ୍। ଆଚ୍ଛା। ସେମାନଙ୍କୁ କାଣା ଦେବାର୍କେ ପଡବା? ହେମାନଙ୍କୁ ଇନା ଆର୍ କାଣା ପାମା ଯେ କାଣା ଦେମା? ହୟ, ହୟ। ହେମାନଙ୍କୁ ବିଡ଼ି ଗୁଟେ ଦେମା। ବିଡ଼ି ଦେମା? ବିଡ଼ି, ବିଡ଼ି। ବିଡ଼ି ଦେଲେ ଚଲବା? ହଁ, ଚଲବା। ସକାଳ ପାଦ ଟାଇମ ପାସ କରବେ। ହେଟା ଆର୍ ଝୁମରା ନାଇଁ ଲାଗେ ନ। ହେଲେ ଗୁଟେ କଥା ସଖା। ହଁ। ସେହି ବିଡ଼ିଟା ବି ତାମାନେ ପ୍ରଭୁଙ୍କର ଭଣ୍ଡାରରୁ ଆଉଥିବାର କଥା। ହୟ, ହୟ। ହେନ୍ତା ଦୁକାନୁ ଘିନି ଆନଲେ ନାଇଁ ହେବା। ଦୁକାନର ବିଡ଼ି ଦେବ କାଁ? ମହାପୁରୁର ବିଡ଼ି ଦେବ। ମହାପୁରୁର ବିଡ଼ି ଦେମା। ହଁ। ସଖା ହୋ। ଓ। ପଞ୍ଚାନନ ସୁତ ବାହନ ହୋଇରି ଆଜ ମୋ ପୁରକୁ ଅଇଲା। ବାସ୍। ପଞ୍ଚାନନ ସୁତ ବାହନ ହୋଇରି ଆଜ ମୋ ପୁରକୁ ଅଇଲା। ଅଇଲା। ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ। ଆଜ୍ଞାର ମନଟା ତହିଁରେ ରହିଲା। ହଁ, ହଁ, ହଁ। ପଞ୍ଚାନନ ସୁତ ହେଲେ କିଏ? ଯେ କି ଗଣେଶ। ଗଣେଶର। ଗଣେଶଙ୍କର ବାହନ ହେଲେ ମୂଷିକ। ମୂଷିକ। ହଁ। ମୂଷିକର ଐରି ହେଲେ ବିରାଡ଼ି। ବିରାଡ଼ି। ହଁ। ଯଦି ମଝିର ଅକ୍ଷରକେ ମେଟେଇ ଦେମା? ବିଡ଼ି। ବିଡ଼ି। ହଁ। ଏକ କଠା ବିଡ଼ି ଯାନ ମ୍ୟାନେଜର ତରଫରୁ ତାମାନେ ପାର୍ସଲ ହେତା ନି। ଝୁମରା। ସକାଳ ପୁଆ ତକ ଭାଇ ମାନେ ଟାଇମ ପାସ। ବସିଥିବେ ନା, ବସି। ହେଲେ ଗୁଟେ କଥା, ହଁ। ସେ ମୋର ବନ୍ଧୁ ଯାହିଁ ଯିବେ, ତାଙ୍କର ସପରିବାର ସଂସାର ସୁଖରେ ଖୁବ ଆନନ୍ଦ। ହରି ବୋଲା। ସେଇ ଦେବ ଦେବ ମହାଦେବ ଧବଳେଶ୍ୱର ବାବା ଯାହିଁ ଗଲେ ତାଙ୍କର ଧଳା ଛତର ତଲେ ଉହାଡ଼ ଖୁବ ଆନନ୍ଦ। ହରି ହରି ବୋଲା। ସଦା ସର୍ବଦା ହରି ଭକ୍ତି ଲାଗିଥିବ ଆନନ୍ଦ। ହରି ହରି ବୋଲା। ହରି ହେ ଜୟ ନଳିନୀ କ୍ଷଣ ମୁରାରୀ, ହେ ଜୟ ଜୟ ବେଣୁ ବାଦନକାରୀ। ହେ ଜୟ ଶ୍ରୀକୃଷ୍ଣ ଜୟ ଦାମୋଦର, ଆ ଜୟ ଘନଶ୍ୟାମ ରାଧିକା ବର, ତୁମ୍ଭ ପାଦେ ରହୁ ଚିତ୍ତ। ଆରେ ଆଜ୍ଞା ହେଉ ନିଚିନ୍ତରେ ରହୁ, ହେ ଦୀନବନ୍ଧୁ। ହରି ହେ କହିବି ତବ ଚରିତ୍ର। ସଖା ହୋ, ଏକ ଦିବସରେ ନନ୍ଦ ନନ୍ଦନ, ନିଜ ପୁର ପଲଙ୍କରେ ଶୟନ। ଏ ଗୋପ ନାରୀ ସଙ୍ଗେ ରମ୍ବିବା ପାଇଁ, ରଙ୍ଗେ ରଙ୍ଗା ଅବତାର ହେଲାଣି, ଆଜ ଯାହେ ଗୋପବାଲୀ। ଆରେ ଅବସର ହେଲେ ରାଧିକାର ତୁଲେ, ହେ ଭାବୁଛି ମୁଇଁ ବାବୁରେ କରିବଇ ରାସ କେଳି। ସଖା ହୋ, ହେ ପୁଣି ମନେ ବିଚାରନ୍ତି ଶ୍ରୀପତି, ଇ ଗୋପୀମାନେ ମତେ ଚିହ୍ନି ନାହାନ୍ତି, ଆର୍ ଚିହ୍ନି ନାହାନ୍ତି। ହେ ମତେ କହିବାକୁ ମାଡ଼ଇଲାୟ, ହେ ମତେ କହିବାକୁ ମାଡ଼ଇଲାୟ, ଏମନ୍ତ ବିଚାରି ଦେବଧିରାୟ, ଦୂତୀକୁ ମନେ ସୁମନେ। ଆସ ଆସ ସହିତ ପ୍ରସାଦେ ମୁହିଁ, ହେ ଦୂତୀକେ ଗୋ ସଖୀରେ ଗୋପୀମାନେ ହେଲେ ନାହିଁ ଗୋ, ଇ ଗୋପୀମାନେ ହେଲେ ନାହିଁ। ମତେ ନାଇଁ ପଚାରଲ। ହଁ, ହଁ। ତ ମୁଇଁ ବି ତମକେ ହେନ୍ତା କଥାଟେ ପଚରାତି କାଁ ବୋଲଛି। ମତେ ଫେର ପଚରାବେ ତା? ହଁ। ଆଚ୍ଛା, କାଣା ପଚରାବ? ଯେ ଆଜି କାଁ ହେଲା, ମତେ ଇନ ଭଲ୍ ନାଇଁ ଲାଗବାର ବିଲକୁଲ। କେନ୍ତା ଲାଗୁଛେ? କେନ୍ତା ଲାଗୁଛେ ନିଜେ ବି ଜାନି ନାଇଁ ପାରବାର, ସୁଇ ଲାଗୁଛେ ଯେ ମୁଡ। ଆଜିକା? ହଁ। ଘାମ ହଉଛେ କି ନି? ହେଥିର୍ ଲାଗି? ହଁ, ହଁ। ତ କେନ୍ତା କଲେ ହେବା? ବୋଇଲେ ତୁଇ ଗୁଟେ କଥା କର। ହଁ। ତତେ ଯେନ୍ଥିର୍ ଲାଗି ଭଲ୍ ନାଇଁ ଲାଗବା, ମୁଇଁ ଜାନୁଛେଁ। ହଁ। ଆନେ ଆମକେ ଫ୍ରି ଲାଗୁଛେ। ହଁ, ହଁ। ତତେ ସେମାନକର୍ ଲାଗି ତ? ହଁ। ବୋଇଲେ ତୁଇ ଗୁଟେ କଥା କର। ହଁ। ଆମର ସେ ବୁଢ଼ୀଟା। କାର ବୁଢ଼ୀ ମାର ଖାଏ? କାହାର ବୁଢ଼ୀ ବୋଇଲେ? ଇ ବିରକେଲ ଯଦି କାର ବୁଢ଼ୀକେ ଡାକି ଦେବୁ, ତାର ବୁଢ଼ା ଛାଡ଼ି ଦେବା କେ। ଆମର ସେ ଉଦ୍ଧବର ମାକେ ଡାକ। ଉଦ୍ଧବର ମା? ହଁ, ହଁ, ହଁ। କିଛି ଜାନିଛ? ହଁ, ଉଦ୍ଧବର ମାକେ ଡାକଲୁ ବେଲେ ତୋର କାମ ହେ ସଲ୍। ସତେ? ତାହେଲେ ଗୁଟେ କଥା। ଡାକ, ଡାକ। ଡାକ ଦେମା। ହଁ, ଡାକ। ସଖା ହୋ। ଓ। ଏ ଝରର କୁରେ ଫୁଲ ମେଲୁଛେ କୋହର, ହର ମହକି ଯାଏ ବାସନା। ଆଚ୍ଛା। ସଖା ହୋ। ଓ। ହେ ଝରର କୁରେ ଫୁଲ ମେଲୁଛେ କୋହର, ମହକି ଯାଏ ବାସନା। ଇ ମୋର ମନ ଜାନି ଆସ ରାନୀ, ହେ ମୁଇଁ ଡାକୁଛେ ନନ୍ଦର କାହ୍ନା। ଇ ମୋର ମନ ଜାନି ଆସ ରାନୀ, ମୁଇଁ ଡାକୁଛେ ନନ୍ଦର କାହ୍ନା। ହେ ଝରର କୁରେ ଫୁଲ ମେଲୁଛେ କୋହର, ମହକି ଯାଏ ବାସନା। ଏଇ! ହେ ଝରର କୁରେ ଫୁଲ ମେଲୁଛେ କୋହର, ମହକି ଯାଏ ବାସନା। ଇ ମୋର ମନ ଜାନି ଆସ ରାନୀ, ମୁଇଁ ଡାକୁଛେ ନନ୍ଦର କାହ୍ନା। ଇ ମୋର ମନ ଜାନି ଆସ ରାନୀ, ମୁଇଁ ଡାକୁଛେ ନନ୍ଦର କାହ୍ନା। ଆହୋ ସଖା ହୋ। ଏଇ! ଚୁଆ ସାଲେ ମଲି ମନ ଖୁଜେ ଜୁଲି କହେମି ଆର୍ କାହାକେ। ମନ ଭିତରେ ମୋର ବାଧି ଯାଉଛେ ଗୋ, ବାଧି ଯାଉଛେ ଗୋ, ଆରେ ବାଧି ଯାଉଛେ ଜୀବନକେ। ସଖା, ଏଇ! ଦୁଃଖର କାହାନୀ କେହି ନେଇ ଜାନି। ଇ ଦୁଃଖର କାହାନୀ କେହି ନେଇ ଜାନି, ତୁମେ ଜାନିଛ ଦୂତୀ ନବୀନା। ଇ ମୋର ମନ ଜାନି ଆସ ରାନୀ, ମୁଇଁ ଡାକୁଛେ ନନ୍ଦର କାହ୍ନା। ଇ ମୋର ମନ ଜାନି ଆସ ରାନୀ, ମୁଇଁ ଡାକୁଛେ ନନ୍ଦର କାହ୍ନା। ସଖା। ଏଇ! ମୋର ଜୁଇ ଜଲେ ନଈ ଭୁଇ ଗରିବ ଗୀତ ଲେଖଇ। ହେ ପ୍ରେମର ଜୁଇ ଜଲେ ନଈ ଭୁଇ ଗରିବ ଗୀତ ଲେଖଇ। ଏଇ! ହେ ଗୀତ ଲେଖିଛେ କରି ଭାବନା। ହେ ଗୀତ ଲେଖିଛେ କରି ଭାବନା। ଇ ମୋର ମନ ଜାନି ଆସ ରାନୀ, ମୁଇଁ ଡାକୁଛେ ନନ୍ଦର କାହ୍ନା। ଇ ମୋର ମନ ଜାନି ଆସ ରାନୀ, ମୁଇଁ ଡାକୁଛେ ନନ୍ଦର କାହ୍ନା। ଇହାଦେ ଆସବେ। ଆସଲେ ଦେଖ କହିଦେବ। କାଁ ବୋଲବେ? ବାବୁ ଘରେ ଡାକୁଥିଲେ ବୋଲବ। ବାବୁ ଡାକୁଥିଲେ। ହଁ। ଯେ ମୋର୍ କଥା ମାନବେ? ହଁ। ଆରେ ଇନେ ଟିକେ ଅଟକେଇକି ରଖିଥିବ। ଆଚ୍ଛା, କାଁ ବୋଲମି? ବାବୁ ଘରେ ଡାକୁଥିଲେ ବୋଲବ। ଓ, ବାବୁ। ଆରେ ଇନେ ଟିକେ ଅଟକେଇକି ରଖିଥିବ। ବାବୁ। ଆରେ ମତେ ଦେଖ ମିସ୍ କଲ୍ ଟେ କରବ। ହଁ, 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 ଠିକ୍ ଅଛି। ହେଲା? ଠିକ୍ ଅଛି। ହେ ଆସରେ ଗୋପର ନାରୀ ନାଗୁଣୀ, ଡାକୁଅଛି ତତେ ଶ୍ରୀକୃଷ୍ଣ ପୁଣି। ହେ ଆନି ଭେଟାଇବ ଭାନୁ ଦୁଲ୍ହଣୀ, ଆନି ଭେଟାଇବ ଭାନୁ ଦୁଲ୍ହଣୀ, ଆସ ମୋର ଦୂତୀ ସଜନୀ। ଆସ ଲୋ ଦୂତିକା ଡାକେ ଗିରିଟେକା, ହେ ଦୂତିକା ଗୋ। ହେ ମତେ ଆଣି ଭେଟାଅ ରାଧିକା ଗୋ, ଆଣି ଭେଟାଅ ରାଧିକା।